ሰሚዕኒ ኣለኪ? ደም ተሓድል ህሌኪ እንቲ ቱ ወለት ዕመር። ኩሉ ለአብዩ ህየ እምበል ሸይጣን አለቡ። ወእንተ ህየ ኦሮማ ፈታይ ኢረከብክ ትላ ዐደለ። ለጥኡር በዲር ዲብ ንዋይ ለአምዳሙቶ፣ ውህቶም ምን ንዋይ ኢልሓይሰ ኖሱ። አውላቱ አለቡ ሙሳ። እሙ አቡሃ ቆትርሃማ ሐቆ እሉ ወልደት ሐቆሁ ኢተሀዴት። ወደናት ሐተ በዴት ቤለው ከለል ሐድ አለ ሕልቢ። ማሻአላ። ኩታ ዓማ ተልሖ አቡሁ ወለት ቡ? ወለት ኢኮን ዕመ ወለች፣ አዋልድ ቡ። እለ አልአሚን። ሕወቡ እንደ ነቅበዩ ወለቱ ሀደግሉ። ኢቲበል ያ። ሐተ ጋሪት እግል አምር መንከ ሐድ ደሌኮ ይባ። እት መዳትና ለአክቡድ እት ሕድ ብሩድ አለ። ወላመ ጅግረ ህየኒ ክም ትልህያ ልትነሰእ ዐለከ። ቡቱ ለአዳም ልትፋህም ዐለ ጋብድ ሕድ ክምቱ። እሊ ከበር እሊ ህየኒ አክል አይ ክቡድ ክምቱ ኩልክን ርእያቶ ህሌክን። አ? ሕትክን ወወለት ረብዐትክን ለፍቲት ወአዲበት። አ? እብ ድንጋእ እብ ትምብዕድ። አ? እብ ለዐራት ጣብጠት ህሌት። ንዕማ። አልአሚን ምዶል መጽእ ክምለ ጀማል ይሰአልኪ። ጀህረት ሕቼ ማይ። አልአሚን ሐኮ ጌሳ፣ ሐበት ኢትርእዩ ይሰምዕ መስለኒ። ጀማል ስእሉተ ዐልኮ፣ ውትለን ከም ዮማቴ እግል ልምጣእቱ ብሆነ ዐለ። እንቲ ትሻቀል በሰኒ። ኮት መየክን አዋል። መርሐባ፣ መርሐባ። ዮም ፈገር ለቤላ ሰማዕክን? ሚ ቤላ? ሚ ቤላ? ለውላድ አልአሚን ወጀማል ህቶም ፋተነዎም እትነ ቤላ ለኮት ገብአ ዋሊ። ዶል እብ ከይ ልቅለል ቤሎ። አልአሚን የኒ ምዶል ምን ሰፈር መጽአ ከፋተነ ልብልዎ ለው። እንደ ይመጡ ወቅቡ እንደ ይከሪ ከረ ፈረጅ እግል ረብዓትነ ልፈንጥሮ ለዐል ወተሐት ልብሎ ህለው። አደ ሄኒ ምሽክለት አለቡ። ጀማልማ ስእሉተ ዐልኮ። እትሊ ቅሩብ ወቅት መጽእ ብሆነ ዐለ። ረቢ ብሰላሙ ልጅምዐትነ። እንደ ኢኮኒ ሐኮ አልአሚን መጽአ ንሳሎም ክም ለትዓጽፎም በስ እግል አምር አነ። ስብሓን አላህ ዋልድ። እት ምድር እቀቡ እንደ ይከርክ እኒ ዲብ ፍተን ለአተጅሩም ሀለው። ጋራሕትከ አልአሚን። እለ አትማራርነ ናይ አልአሚን በዲር ሕነ ለአምዳቱ ሕነ። ላኪን ኢነትሐሰር እቡ። ወአዴመ እሊ ኩሉ ክነ ለአትማርር ለው ሰበት ነአምሮም። ልብክን ኢተአባ አዋልድ ወኢትሻቀላ እበ ኖሱ። እምየም ቤተን መስለክ። ዲብ ረብዐት ዲሕና ዶል እንሰፋሽ ነሐክም ለአትማሩነ ዐለው ቴለት። ክምነ ክም እግል አልአሚን ለአትማሩነ ዐለው። ወለት ግምርያ ሽጉጥ ምን ተይበት አደብያ፣ ጭገር አለባት ምትወድያ፣ ቅዲት ምን ተይባ ትለዋልያ ልብሉነ ዐለው ቴለት ከዳግም እያለት አዋልድ። ክእነ ክምና አልአሚን እንደ ሐበት ይወዴ፣ እንደ ዐቅቡ ይከሬ ለአትማሩሩ ህለው። ረቢ ብሰላሙ ልጅምዕ ዲብነ በስ። ምኖኬ ምግን ንበል። አዋልድ ወሻነት ይመጣል። ሻነት እድ ፈግር ግትምጣል። እንተ ፈገር ለውላድ አልአሚን ወጀማል ፈትነዎም ዲብና ትበክ ሐሴካ። ወፈራጅመ ህዬ አልአሚን ወጀማል እት ረአሶም ህሌኮ ወብህል ህሌካ። እቶም ኢፈትነዎም እንደ ቤልኩም ድፋዕ ገብኦ እግሎም ህሌኩም። አልአሚን ወጀማል ናይ ኦሮ ድፋዕ ኢለአትሐዝዮም። ሰብ ቃኑን ናይ ራብዐት ሰበት ገብአው እንዲ ኢኮን፣ ለገብአ በሊስ ወኢሐግለው እግልኩም። ህቶም ኢወድዉ እንዴ ትበ ትትቃረም ሀሌከ ወለሜተ ለህግያከ ሹም ትትፋም እግልዬ ይሀሌት አነ። እትለ ዐድ ኖሱ አልአሚን ርያሙ እንቱም እትለ ሳምን እለ፣ አወል ሐሰትኩም ኖሱ ገጥ ወግረ ሐግለት። ወተዓዳወት ሓበርኩመ እንዲ ኢኮን፣ አልአሚን ዲብ እሊ ምድር እት ኩሉ ይዐለ ለአምዕል ለሃ። አየ ግልጊስ፣ ምን ከብድ አንስ ወአከይ መጋሲት። አወል እንቱም ሐሳያም እንቱም፣ ወሐሳይ ህዬ ረቢ ኢሰድዩ። እለ አልአሚን አፎ ምን ስጋዱ ኢትትከረብ። ለበዴት አልአሚን አብደያ፣ ወለሞተት አልአሚን ቀትለያ። ሰሬረትመ ምን ሸይነትኩም አልአሚን ለአካይአትነ እግል ቲበሎቱ። መህገጊት እሊ። በዐልመ ቃትልቱ፣ አምበል ሐዋኒት ወቅይር። በዐል ምን እንቱ ዶከ ስሜቱ እንሰምሕነ። ህግያከ አክረተ አምር። ሐዋንት መፋርስ ብህላምከ ይሀሌነ። ሐረ ሄል እለ ገብአ ልግበእ። ምስልከ ሊሀለ አደብ ምን ወደ ለሐይሰከ። እሊ አዴ ለከራሀትኩም እለ ለትወዴሕ መስል። እሊ ወደሐንኩም። አልአሚን ናሱ ዲብ እለ ዐድ ይሀለ። ሳምን በምን እለ ዐድ ምን ሱፉር ቱ። እንቱም አኪደት ምን ዐለት እግልኩም፣ እሰልፍ ሀለዮት ናይ አልአሚን እግል ተአኩድ ዐለት እግልኩም። ሳክት ሕሰይ ትትሃገው። አሬራይ፣ በዲር ሐሰያም እንትም ቴልከና፣ እንዴ ንሐሴ፣ ወአዴማ ኢሀላ ትብለና ሌክ። ሕነ እንደ ሀላ ወእንደ አከድናት ንትሃጌክም ለህሌና። አወል እሊ መዋዲትኩም ኩሉ አከይ መዋዲት ወአከይ ህግያ እብ ሐሰት እሊ ዐድ ኩሉ ሳምዑ ወኩሉ ርእዩ ሀለ። ላኪን ሳምዓምኩም ወርእያምኩም እንቶም ሄኒ ሕሳል ርሁያምኩም ሀለው። ነሐሴ ህሌነ እንደ ትበው አዳም እግል ለአምር ብናቱ እንደ ትበው ሑድ ብዱሕ ኢትክጀሎ። ሕነ እብ ቅዌት ኢኮን አድማም ምንኩም ለዐልነ። እት ኬር ገብእ ለቀብሎ ወፈጥኖ እንደ እምቤቱ። እንተ እግሉ ትብል ህቱ ማይ ምዕጠን ካልአከ ልብሎ። እለ ናይኩም ለመሰላተ። እለ ሚን እግል ሰኔትኩም ተርህ ወከድም ወእንቱም ዲመ እለ ሕፍረት ተሐፍሮ። እለ ምን ኮርተ። አወል እንቱም ኩለ ህግያኩም ምን ዐዋለ ዲብ አክረተ ሐሰት ተ። አልአሚን ዲብ ምድር እንደ ይሀላ ጀሪመት እግል ተአርፍዑ እብ ጀረቦትኩም ሐሰት ከርካኩም። ካልእ ህዬኒ ሐሊብናን እንሰቴ ሀጅማውነ ቤልኩም። እለ ህዬኒ ለከራሀትኩም ለልአክድ። እንተ ህዬ ፈገር እተ ሰልፍ ሚ ብህል ዐልከ? እም ውላድነ ናቀሼነ ቤለውኩም ወዐየረውነ ቤለውኩም፣ እት መውላዶም ሸክ ምን ቦም ሆቱም ይብሎ። እለ ጀሪመት ዐባይ ተ። ትም እንደ እምበ እግል ንርአያ ኢኮን። ኦሮ ካይን ቅሳሱ እግል ልንሰእ እታቱ። ማይት ናና ጀሪመት ተሐምሉኒ ህሌኩም? አውል እንተ ፈገር ለእሳት ኖስከ አቅረሕካሀ ወሐር ህዬ እከ እንደደት። እብልታት ሐቅዬ ኢበዴ። ሐቅዬ እመንደል ሕግ ምንስኡቱ። ኢመኖ ኢትእመኑ። ደሐን ቱ፣ ሳምዓምከ ህሌነ። ሐቀ ምን ፈረጅ እግል ልፍገር ቱ። ወቀፎ እግል ትርከቡ ቱ ምን ፈረጅ ሄኒ ኖስነ አምራመ። ፈረጅ ቲ ለዳብጣ ለክ ሐቁ ምን ፈረጅ ፈግር፣ አሆ ምነ ዳብጣ ሐቁ ኢተአፈግሮ እግሉ። ገሰ፣ ገሰ፣ ገሰ። ትም በል። ሰላም ዐለይኩም። ፈረጅ፣ ፈረጅ፣ ፈረጅ። መርሐባ ዐለይኩም ሰላም። ፈረጅ። መርሐባ፣ መርሐባ፣ መርሐባ። ነፍስከ ሆለ። መርሐባ። አልሐምዱሊላህ። ቪድዮ መለ ምን ሰከብከ? ሰላም፣ ያ ሺያ። አልሐምዱሊላህ። ዮም ሚ ትሰከን? ሃ? አትከ ፋርሕ። ዮም ዐወትከ ገብእ። ዐበላ። ሃ? ዮም ላቱ። ሰኒ ፋርሕ ህሌኮ፣ ትረይሕ ህሌኮ ብላካ። ማሻአላህ። አሃ። ሰኒ ዕዉት ህሌኮ። ወላሂ። ወለት በስ ከምሰል አትሐጫርኮ ዲባ። ያትፈቲ፣ ያትአቢ ከምሰል እቤላ። መርሐባ። ምራጄ ወዴኩም እየ ምን ገብእ። በስ እትህደት የለ። ተስምዐኒ። ወተስምዐ ካብ ዲረ ከም በዲረ ህሌት። ዋው። ሰኒ ከም በዲረ ህሌት። ሰአልናሃ። አነ ለሐደ ኩሉ ምራጄ እትመምኩም እየ ምን ገብእ። እትህደት የላታና። በስ። ምራጄ ኩሉ ወዲዩ እግለ። ኩሉ ለለትሐዴ። አተምሞ እግለ። ግሩም። ደሀብ ወቀሰብ። ገሬሁ እት ገሬሁ ወገሬሁ እት መአከብ። ሐደይ ወተምነይ በለ። አይ፣ ሐጀ ጠለት ሐደግ እናርጣ ግበ። በስ። አለ ፈረጅ እለ። ስምዓኒ ፈረጅ። ሕርያን አዋልድ አንሳት። ደሀብ ወቀሰብ ወልባስ ሰርጌካህን ምን ገብእ። ብዕድ ሚ በን። መሐደ። አዴከ ከበር በከ። አነ በዲርመ። እሊ ኩሉ ከሳራቼ አልአሚን ሌጠ እግል ኢልክሰባት። በስ ብዕደት አለብዬ። ግሩም። ስምዓኒ። አነ እብል ትንፋሼ ዲብ ህሌኮ ላቱ። አልአሚን ኢከስበ ወናስ ብዕድ ኢልሀድያ፣ ሄድያያ ፈረጅ ቱ። ዋስቅ አነ፣ ዋስቅ አነ። አቲ እንተ፣ ለለትሐዴ ኩሉ እግል አዳልዩ እግለ እንደ ሰአልካህ መጠን። ኸላስ መርሐባ። በስ እግል አዳልዩ እግለ ሕያኖ ምራት። አነ እንደ ጌስክዋ፣ ምትሐዲ ምራትኩም ንየትከ እንቤለ እንደ ሰአልኮ እግል ምጣካቱ። በስ ግሩም። ኸላስ መርሐባ። ሸከን፣ ሸከን። ረስዐኮም እከ። ሐቲ ዶል እት እዴክ ረየ እንዲኮ። አልአሚነት፣ ሃ? ለጤናሃ እግል አጥብሩ እግልከ። አለ ፈረጅ እለ። ጤና ፈረጅ እንደ ረክበት፣ ጤና ምን ትሕደ? ክማ ተዐብሮ ተበስ ጠከት ምን ለበስ። መርሐባ። ሰከብ ምን ለበስ። መርሐባ። መርሐባ ይብ። አለ። አዮ። ያ ዳውተ ገመት። ሰላም ዐለይኩም። ዐለይኩም ሰላም። መርሐባ። መርሐባ። ኮ ዐልኩም? ኬር ወዕላማ። ዛህራ በአስላም ወሪሓም። አልሐምዱሊላህ። ንፉስ ኮለ? ኮለ። አልሐምዱሊላህ። ኮለኩም? ሰኒ እንቱማ? አልሐምዱሊላህ። ኮሌኩም። ኣላህ፣ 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 ኣላህ። ኮሌኩም። ኮሌኩም። ኣንፋስ በኪት ትማም። ኣልሐምዱሊላህ። ኮሌኩም። ማሻኣላህ። ጀውሀረት፣ ኮፈሌኪ። ሰፍለናክን። ማሉ ኣዳም ሰፍለለክ። ሕዋብ እንታይ ኮን ሆይ ትሰፍለል። ኣዳኖ ድኩራምኩም ጠርሐና። ኣበ ኣላ ትዳከራና ሌካ። እንክለ ሻንጣት ፈረጃ ቤኒታ። ወኖ ሰነሙ ከም በተዳሊ ሌኮ። ኣሚን ኢንሻኣላህ። ኢንሻኣላህ። ፈኩ ምን ረቢ ልትፈዲ ኢንሻኣላህ። ኣሚን ኢንሻኣላህ። ኣሚን፣ ኣሚን። ኣሚን። ማሻኣላህ። ሕፍኒ ምን እትግባየ። ኣሚን ኢንሻኣላህ። ሕፍኒ ምን እትግባየ ኢንሻኣላህ። ኣደ ኖስ ኣነ ፈረጅ ለአኬኒ። ወቤሌኒ እግል ጀውሀረት እንደ ረከብካሃ፣ ምራዳ ወሸናተ እንደ ሰአልካ፣ ምጠኒ ቤሌኒ። ኣላ ፈረጅ፣ ፈረጅ በስ ባዕላ ትወድያ። ሰነዋ። ወድያ ኢኮን ለህተ ቴለቱ። ኣማ ከጅለቱ ኩሉ ወድየ ልበላል። ክምሰል፣ ኣወስ ክምሰል ብላልኳ። ኣተ ጀውሀረት ወለጅ። ማሻላ በክትክ ሰኒት። ናስ ልመስል ታል ትረክብ። በዓል በክት እንት። በዓል በክት እንት። በዓል ነግብ። በዓል በክት ተሌጣ፣ ማሻአላህ ወተባረከ። ኣነ ሽሩጣት ቤ፣ ኣሰክል ሽሩጣቼ ሰማዕኩም። ፈረጅ ናይ ሐደ ውይብሉ ንወሳኢ ሓልፊ። ሰምዒኒ ሌኪ፣ ሕነ ምራዶ ወንያታ እንወደለ ልብላና፣ ኩሉ ኩሉ ይንሓልፉ። እምበል ግና ሰኔት ሓስብ ኣለዎ፣ ሕነ ሰኔት ግልክን ሓስብ ኣለና ጀውሀረት። ምትገብእ ሌኪ። ኣነ ህግያየ ህታተ ወቆልየማ ኦሮቱ። ሽሩጨ ቀደም ዐበይ ወሓይ ሳምዐት ግዕበሉ። ይህ ጀውሀረት፣ ገሰ እያ ገይስ ሌኪ። ሕነ ልኩሉ ግልክ ዲብ ንሓስብ ወብክን ንትሃጌ። እንደ ከየትኪ ናት ገይስ ወኒና ትፈግሪ በራ። ኣነ ህግያየ ልግላ ሰምዐኩም። ዝያዳ ኣነ በወናቅስ። ዳራ፣ እለ ወለት ለመካይዳ ትርኢ ሌኪ? ምን መስለካ? ሕና መስ ኮን ዶ ዴና ክምነት ህዲያ ተጨቃጥና ለክን ሕሰብና ወኖሽክ ለፈማቱ ታግል የደሙ። መንገቢ ስምዒኒ፣ ኣነ ፈረጅ ኩሉ ምራዳ እንደ ነስአካሁምና መጠኒ ቤሌኒ። ወድካኒ እንደ እነ ማጥኒ። ኣደር ድካን ኩሉ ኩሉ ይቀርበኒ ትለቀት መንገቢ። ክፎ ይዳና፣ ሚ ይበሉ። እለ መንገቢ ምትብሎ መስለካ። ጀወረት ክትገደል ጋይሰ ጠናሕተኒ ትብል። ዋና ንወሽ ግለፎማቱ። ኩሎም ማዕበይ ለዓድ ትብሎም ሌት። ንወሽ ንግስኮ ለሞቶ ግለፎማቱ። እንታ፣ ኣረ ከም ነቀምናካ መጣ። ግሩም ቤቅላ ጎማት። ሰለም። خلاص፣ ሰለም። በገስኩ። ሰለም። በገስኩ ኣነ። በገስኩ ግድም። ሃሎ፣ ኣየት ገይስቱ፣ እሳተ መጥለኩ ቡን ጉደክ። ደሓን፣ ደሓን። ግላ ቅብልቱ፣ ግላ ቅብልቱ ጀወረት ግድም ጠክንቱ። ሰላም ዓለይኩም። ዓለይኩም ሰላም። ዓፉ ምን የተአከርኮምኩም? ኣንኪቱ ዳህራ ጥለት ንታኬኮ ተአከርኪ። ኢትጥባጦ እቸ ተአከርኮምኩም። ሸካል ማጥን ዓላክ ቡቶ ተአከርኮ። ምስል ሲቸ ቡሰሌኮ ዓሪና ልበንጠሃ። ካ ሸካን ሑክትለ ብእትኪ ማጥ ምን ዓላ ሆን ሰሪ መጠየና ማሕበር እሊ ኮግ ኣቅበሎምን። ሓፈሻት ከዘን ሓት ገሌኮ ግሊምጣኩም ኢትጥባጦ እቸ ቤሌኩም። ደሓን ተደሓን። ኦክል ይርኤና ዓላ ይኮን ገድም። ኮይ ማጸ ሄኑ ኣደ ይደመሙን። ኣደ ስምዒና ዳህራ። እግየ ወለትኪ ሰማዕናሃ። እምየ ኢኮን ትበህሌ። ኣደ እትላ እንቲ ምትብሊ። ምትበልሲ ዲበ። ኣና? ኣይዋ። ክም እዩ ወለትከ ወይ ዓበየኮ። ወለትከ ወይ ዓበየኮ እኮ። ዳህራ። ከም ወለትኩ፣ ከም ዓበየኮ ኢቲ በሊል። ህግያ ከም ሰላ ይኮን። ሀ? ህታማ ናክረታ ይህሌት። ዓቤተኒ ትብልሌት። ሀ? ወንቲሜ ከም ዓቤኪያ ክል ኣንሽድ እግልኪ። ኣደ ለሕና ንሓዲ ያሌና እለ ወለትላ እምየ ዋልዳይቼ፣ እምየ ለግልየ ወልደት እለ ዳህረ ይኮን ትብልሌት። እምየ ብዕደታ ትብልሌት። እለ ህግየ እለ ከፎታ፣ ወተዛቱ ህየ ወለት ኣብርተ ሚኮን ከማን ሰኣል እንዶ እንቱ ማጥእን ሀላ። እለ ግል ትወድሕ ግና ንሓደ ይክል። ወለት ኣብር ላተሰን፣ ወለት ኣብርተ። ወወለት አማኑተ። ምናተ አነ ምንዬ ወኬን እም ይአምር እለ። ወመአምረት ህሌት ምን ገብእ ተአምጥእ። ወእንቱምመ አምራም ህሌኩም ምን ገብእ አምጥኡ እለ። አዜ ድል ሕውየ ልተከደን ልኩፍ ሀላሉ እግል ርዳእታና። ፋንጎሕ ምጥኡን እግል ሰኒ ዳግም እኩም። ኢኮን፣ ኢኮን፣ ደህራ ገሰይ፣ ገሰይ። ሑኪ ጋሪቱ እለ ጋሪት እለ ተዐቤ። ሰኒ ጻብሓም። መርሐባ ንዕማ ወለቼ። አማታ። ሰኒ ጻብሓም። ከስባሕ። ገሰይ። ከስባሕ። خلاص تجسي ما جفر. خلاص جفر، خلاص. ሰኒ ተሃጀጉ። አስባሕኩም ሀሌክ ሐርቢ። ሰኒ ገሰይ። ኢኮ ሰኒ ሌክ ዓመታ። ኮሌ። አልሐምዱሊላህ። ማሻአላህ። አነ እግልኪ እንዴ ሐቲ መጽአኮ ንዕማ። ሚ ተ ዓመታ ደሐን? ሐንቲ ሐሊብ። እለ አክባር እለ እንሰምዕ ህሌነ መአክባር። መለህይትኪ ትትሀደይ ህሌት ወህዳይ ገብእ ትሰምዐነ አማን ቱ ሚ? እሱ ወመለህየቾ ምህዳይ ቱ። እለ ጀውሀረት አብር። ህዳይ ገብለቱ ወእግል ህዳይ ትዳለ ህሌት ሰምዐነ። ወእሊ ከበር እሊ ምንኪ እግል አኩድ መጽአኮ። አመቼ ሮዛ። አነ ሰክብ ዕንታቼ ይርኤኮ ይአምን። ጀውሀረት እግል አምር ላቱ ኢትወድየ። ያ፣ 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 ንዕማ ወለቼ። እለ ላተ አማን ተሐሊብ። እት ረአስ ከረ አቡከ ሐሪራይ ወሹም እድሪስ ወዐሊ ሐሰን ለትበህለት ህግያተ። ሐሰት አለበ ወመክሐደ አለበ ገደክ። አመቼ ሮዛ፣ መላይካ ፍተይ እንዴ ኢኮን ኢትእመኑ ልብለ። ፍቱ አማነት በደ የማነ። እንትን እለ ፍቲ ትብላ ህሌክን አዋልድ። ሚ ተ ኖሰ ሓላተ መትአማር እግል ነአቤ። ሕነ ፍቲ ውድያት ሕነ ወፈቴኮከ ወፈቴኮኪ ብሁላት ሕነ። እለ ላተ አክር ዘማን ቱ ትማት። ይማ፣ አማን ኢትትሃጌ። አርድ እምበል አቡክን ኢለአጽብሕ ወኢለአምሴ። አቡክን መጣ ሀለ፣ ማይ አጃህድ አሉ። አቡክን መጣ ሀለ፣ ቡን ውደይ አሉ። አቡክን መጣ ሀለ፣ ዐራት ነጥፍ አሉ ትብሊነ ዐልኪ፣ ለፍቱ ልቡለ ኖስ እላተ። እለ ላተ ምን ሐቆ ወዋጅብየቱ ቀሺመት። አናመ ህይ ሕሻከ ግድም ረቢ ሻኑ ዋዳ እንዲ ኢኮን፣ እምበል ሰኔቱ እኪት እፈቴ ዐልኮ። ከይመ ለፍቱ ልቡለ ህለው እላተ። እንቱም እንደ ሕድ ፈቱ፣ ዐድ እንደ ኢለአምሮ ብኩም፣ ሕድ ለአትሀዱኩም ዐለ። ላተ ዓፍየት ትበላ ዐለት። ሰምዓን። አተ ንዕመላ መልህየትኪ፣ አስጢራይ ተአስለኪ እላ ወዴ ህሌኮ ኢትብለኪ በል ወዴ። ከይማ፣ ጀውሀረት ምስጢረ ሕቡዕ። አዋልድ አደ ምስጢረን ለአስእለ ይማ። አማን ኢካ ኢለአስእለ። አማን። ምስጢረ ሰኒ። ስተ ፍጃን ክስተ ይማ። ስለ ቡን አደም ክል ምን አይኳን አማን ኢኩም ስናሙ። ያ፣ አነ ማሻአላ፣ አነ ምስለ አዋልድ አብዓቸ ለይፈስክ አደም። ይኸው፣ ሰላም ዓለይኩም። አከሮም። ከአስከ ጀማዓት መጦል ሽብላይ መሰንቆ ድበጥና ይትብሉ? ና፣ መንሱር፣ መንሱር። ኢታምጣ መሰንቆ። ኢታምጣ፣ አነ መሰንቆ ከላስ ቶቤኮም። أنا ثلاث يوم بعد على قدم ويوم ما دلنا تاك معنا نسألهم. ፍሊት ከታርፈ ደከለት ሙስጠፋ። ማለት አነ ሐተ ከሳረ ደቤለ ፍሊት ኢረከብኮ እንድኮ። ሐወ ዋልደት ክምሰልታ ወሮ ከዐደት ቅድርቱ ክምሰልቡ አከድኮ። ወት መሳንቆ የኔ ስቀ ደርሰ ደረሳይ ባተ። ኢቲበል ሽምብላይ። ከአደ ምን ሕድትካ ተወቤካ። ወለ ዐድ ህዬ ሐቆካ ምን መሰንቆ ግልት በጥግሉ። አደ ዲ ቶበ ምን ሐረክ ወህዳይከ ቶበ ምን አዲ አስማን። እንደ ቀናህ ምን እና ጀማል እንተ የኔ። ሽምብላይ። እሊ ሚ ቱ ሰበብ ለመሳንቆከ ምን ከተአዝማት ከሌ ወእሊ ፍሊት ናይ ምስጠፋ። መጋባእከ ሚ ጀሬት ጀዲደ። አነ ለምስጠፋ። እና ሶሩ ለግሉ ቀለብከ ምን ገብእ ፍሊት ግላ በካ። እት ነሲበት ከሬ። ወላ መና ገማልከ መሰክ ክባባ ይተናሱ። ወላ ናስ ወሊተቱን ይሽጠና። ወላ ወለት እንገ ለመሳንቆ ከግል ረአት ጠብቅዋት። መሳንቆ ዳብጥ፣ ዶር ከወንዶ ቦረ ዳብጥ፣ ዶር ከወንዶ ብሊ አምሩ ዳብጥ። ለወለት። ለወለት። እሊ ሚ ታቆበላ፣ እሊ ለአይዋች ለተለ ቱት። ወእና ሰብዓት ደረጀ። ሰይፈት መርከቡ ነሽ አጋ ሳፍር እንዱ። ረባባ ዜና በዓል ሜተ መልአካንት ሊያማ ይታልፍ። ላ ሐውለ። ወለ አሻፈት ዲባ ጊዝ ከቡንካ ወደ፣ ወላ አብያት ምን ሐራብ ካህተ። አነ ኖስ መንጋን ሐኮለት የለም። ሀተ መጣ ማሪ። ሞሽ ግለ ቡሃ። እግላ ከምሰለ ይቀድር አከቱ። ረባባት ከነሳ ወከማ ባይስ። ላ ሐውለ ወላ ቁወተ። ረባባት ዲባ ሐደ ይትብለሱናት። ኸላስ ለምሽዋር ሰበት ጊዝካው ለፍሊትካ ሃይብካ ተልዩ። ፍጅር ምጠንብ። አብሽር ሙስጠፋ፣ ሰኒ ትቤ። አብሽር። ምልት ትግባይ ደዩ ሐበኔና በአድም ፍሊት ግለ ከባ ሻቂ አነ ወካድም። ፋርስ ነፍሱ ሰቢል ወድያ እተ ዶላ መቃድም። አብሽር። አብሽር። ፋርስ ነፍሱ ሰቢል ወድያ እተ ዶላ መጣግም። ህያብ አማ መናቂት በዓሉ ይበልስ ይዳግም። ሞራይ ሰኔት ነብረቱ ሰብክ ሳዕኮ ወሳ። አብሽር፣ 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 አብሽር። ሙስጠፋ ወደ አቡከ ድሬራይ። አዴማ ካሉ ዶል ካልአይት ፍሊት ግሊ ሀበካ። ተደምኑ ናስ። አደ ምን አጅል ሸዕርካ ናማ ፍሊት ሐታ ይብከልም። ለተባባና ዛት በሸር ይሉ ከረባ ወደ ደምና መስላ። አምነጃ። ሰላም ለኩም። እንታ ግንባም። እለ ወለት ህዳ ምን ቀርባ ወሐበት ካዕሌተት ምን ይሀሌት ምትጣበሮት እንቱም። ወላሂ ላመ መርዓወክን ወድእና ሰኒትን ኢኮን አጣግም ብዶ ይሀላ። መነ ድግሌላይ ልንቱም ሓርያሞ ግልዓልኩም እሊ በጠሐዋን በክትት። በጠማ ሽቁል ምን ይፈቴ ዲማ ከሪር እተ እባይ አምባረ ለአውድ ለወላትና ድግሌላይ በክትሌ ጠለባጤ ህልኬን ቤልሙ። ዮም ምን ደሓግል ሀለ። እግል ሰዳጉ ውህዳይ ለገብእ ንዋይ ራክብ ሀለ። ንዋይመ ርሸዶት ወወዓለት ወአከቦት ለሐዴ። ወቱ ብጋሰ ምን ኢፈተ ንዋይ ልተወብ መስለኪ? አዋልድ ልደበን ንዋይ ጋንሓ ይህለያ አደብ ወሻም ልብላ ህለያ። ደርሄና ምን ለሐሰ ይሉ ወሻማቱ ልቅጣር እክ ጀውሀረት ወለተአበርማ። አልአሚን ምኑ ይትፈለን ትብል ዐለት። አልአሚን ያ ሞት ትብል ዐለት። አዴ ህነ በዓል ማል ክምሬት አሰሩ እንደ ሐድገት ትጋይሰት ሀል። ሰብ ጣራ ጀብራ እንደ ኢኮ ምዶል ምራዳ ጋቴ ላላ ወላትና ድለውና በስ። ኦነ ጃብራ ለቡ ማሕበር ካምል ክሩር እንቱ። እቱ ነይተደልን እንቴረት ሓባል ባተገት ግድም ቴረል ወለት ክሬ አሕረግ እንረእዩት። ጣህር፣ እንኳን ደጊስካ ለጠሪት እንዳሕረግካ አምጣና። ሽምብላይ፣ አምስሉ ጊሳ። አነ ዮም ለተረደ ሽቁል ወለፈደበ ሽቁል ዲብ አቴ። ለሽምብላይ ናሕረድ ወሽምብላይ ናአትገሴ ተራ ግሊ ሐርባት ስትሌ ወታቀቀኒ ላሊ። ሽምብላይ፣ ሽምብላይ። አማኑት መንሱር። አርሐም ስነክስ። አርሐ። ጣህር፣ አነ ላትሃከና ምና ቤኮ ተሽቁል ጣሊም ሐርልኩ። ቤት አቡከ በድለት ምን ወኬ ፈትሽ። አነ ቆጦ ሽምብላይ አርሐከና ያ ከርድ እምባልካ ይጣብሕ ግና ወይ መሳርሐ ታችከና። ምስና ጊስ አርሐ። ያሬት መንሱር ዮም እና ሰጋዳ ዓጠፋል። አባል። ወላ ጣር። ሽምብላይ ጀባና ደግና። ሽምብላይ ከብደት ቀማድና። እግላ። አና ፋርሳን። ትምበል እንታ። ሽምብላይ ረዙ ዘምር እንተ ወለ ናስ ብዕድ እንተ። ሸቀልከ ግን ረእዩ ትትምነት የልከ ሸክል። ያ። እንተ ሽምብላይ ገዲም ይተደ። ሽምብላይ ቀያረ ኮት ግልካ እናመና ያው ጀበነት። አቡየ ሳልሕ፣ እንተ ልንሰ ኮፎ ፈረካ? አልአሚን ወልዬ፣ ለእንሳን እበ ዕላመ ተፈርቁ። ወለሕብርዲ በርዱ ወኢተአመረቱ። ላኪን ለዕላመ ተአምረ ሰበት ዐልኩ፣ እበ ዕላመ ትፈርቁ። ወላመ እናስ፣ እናስ ፋርሃይ ረቢ፣ እናስ በዐል ኬር፣ እናስ ሐላሊ። ማሻአላህ። እን እንቱ ጸንሐ። ወላመ አንአት ማል ሐላል ተ። ሐምስ ረአስ አወል እንሰ በጥሐት። ሐምስ ረአስ በጥሐት? ማሻአላህ። ጸንሐት፣ ማሻአላህ ወተባረከ። እንሰ ገብአት ትብለኒ? እንሰ ገብአት። ሰለስ ነአት ወክልኦት መፍሩድ። ማሻአላህ። በጥሐት። ወገሌ እጃር ይቤሌኩም? ህቱ ላቱ እጃር ይቤሌኒ። አልአሚን ወልዬ። ላኪን አነ እሊ እናስ፣ እናስ ካድም ቱ ወልህብ ቱ። ህቱመ ዋጅብ። አይዋ። እብ አነ ከምነ ክልኦት ለመፍሩድ ለዎሮ እግልከ እትርፉ እንተ ንስኡ ቤል። እናስ በርከት ትግበእ ዲቡ፣ እናስ ሐላሊ ሰበት ገብአ፣ እመ ናይ በዲሩ አነ ሐቅዬ በዲር ናሱ አነ። መፍሩድ አክል እሊ መፍሩድ ገብእ ቡይ ምነ አነ ቤሌኒ። አነ በስ ሐቅዬ ናሱ አነ። አነ ላላ በስ አደ ገድም ለትሐዴነ አለቡ ቤሌኒ። ወእንተ እብ ከፎ ወትያ ረከብከ ለእንሰ አቡየ ሳልሕ? ምን አወል? አይወ፣ ምን አወል ሰኒ ረከብክወ። ምን አወል አነ ወለት ገርሀት ዐልኩ። አይወ። ወሐሬ ለእንሰ ፈጅአተ ገርሀት አቴ። አይወ። ወምነ ገርሀቼ እግል እብለሰ ክምሰል ስዔኮ፣ ላመ በዐለ እንሰ በርዱ ቀብላቼ መጠ። ወምስል አፍገርናሀ። ወለእንሰ እተ ጀፈረ ገርሀት፣ ነአት መቅርብ ተከብደ። ነአት ላቅሐት። እግል ትሺን እሹትትት እንተ ክም ረኤክወ። ለዕላመት ፈረኩ። አይወ። ለዕላመት ክምሰል ፈረኮ፣ እግለ በዐለ እንሰት ላኪኩ ወልዬ መጠ። አነ ዕላመቼ ጣብጥ ህሌኮ ዲብ እለ ነአት፣ ወዕላመት ፋርግ ህሌኮ እቤሉ። ለሕጻን ሄኔ አነ ይባተላይ አነ። ለበዐለ እንሰ እሽፍር ወዲብ ዐድ ሀለ ቤሌኒ። ወእንተ ኬን ዲብ ዐዶም ጊስካሆም ወላቶም መጠውከ? አነ ኖሼ ግስክዎም፣ እንዴ ሸፈግኮ ግስክዎም። ወማሻአላህ ወተባረከላህ ሐቆ መጠክዎም። እናስ ፋርሃይ ረቢ፣ እናስ በዐል ኬር፣ እናስ ወሰብ። እኑ እንቱ ጸንሔኒ። ለእናስ አነ አልአሚን ወልዬ እንዴ ሸፈግኮ ኖሼ እተ ሽፍሩ ግስክዎ። ወክም መጠክዉ ለዕላመት ወለዘመን ልቱ በዴት ክምሰል አስአልክዉ፣ ኖሱ ሻሁድ ማይ ሐዘ ምኒ። እናስ በዐል ኬር ቱ፣ ማሻአላህ ወተባረክ። እናስ በኪት ቱ። እናስ በዐል ኬር ቱ። አልአሚን ወልዬ፣ እንሳካተ ወርክብት ህሌት፣ ለው በረለው ግንምት አቀብሉ። እለ እንሳከ ሰለም፣ ወእሊ ገርሀት አቡከ ሕረስ፣ ወእሊ ዳርከ ዐምር። ዐመቶ፣ ዋልደይቼ አወል ለምድር ሎሀይ እሉ ትፈቴ፣ ወአነ ሐርስ ብዬ። ረቢ ልግበእ ዲቡ ኖሱ ረሰዕ አመት ጸንሐነ፣ ዓፍየተ ከፎ ህሌት ዋልደይትከ ወከፎ ትነብር ህሌት። አልአሚን ወልዬ። አልሐምዱሊላህ። ኢንሻአላህ ረቢ ዓፍየት አለባ። ያ ረቢ ልሽፈያ ኢንሻአላህ። አሚን፣ አሚን። ረቢ ልሽፈያ። አሚን። አማንካቱ፣ በዲርማ ዓፍየታተ ለኬን አስከነቶ አቡከ ረቢ ልርሐሙ። አቤ መልካ እሲት መብሩከት እሲት በዐል ኬር ዐለት። ኢዓፍየተ አሬመተ ወለአዳም ለዝሩፍ አትራየመ አልአሚን ወልዬ። እሲት በዐል ኬር ዐለት። ላኪን ልግበእ። አልአሚን ወልዬ፣ ወእንተ ሚ ትስከድ ዕያል ኢወዴከ? ቀደም አልአሚን ወልዬ፣ ረቢ ሐቆ ጀምዐዩ ወሐቆ ትዋጀሀነ። ዲብ እሊ ሽፍር አቡሁ ቤቱ እንዴ በኔኮ እግሉ ምን እለን ሐዋቱ ሐተ እግል ህዴ እግሉ። አብዬ ሳልሕ፣ አወል አዴ ድስቡር ህሌኮ፣ ወክመ ለተአምረ ህዬ ዋልደይቼ አና ትወልደ ወወለድተ። በስ ቤቼ ጎራተ። አልአሚን ወልዬ፣ አቡከ ረቢ ልርሐሙ በዲር ቀደመ። ወሖ አቡከ ህዬ እብሪም ምድር እንዴ ኢትሀደ እስክ አደሞ ጸንሐከ። አቡከ ረቢ ልርሐሙ። እንደ አብዬ ሳልሕ ረክበት አለኒ። አይዋ። አፋጥነ፣ ሰኒ ቴልካሁ። እትሊ መስከብ አቡሁ እንዴ ነዳቅከ እግሉ፣ ምን እለን ሐዋቱ ሐቲ ልሂድ። እንፋጥነ፣ እንቲ በዲር እሊ ወደ ሖዬ፣ ምን እለን ሐዋቱ እግል ህዴ እግሉ፣ አክል እቤከ ከም ንትሃጀክ እንዴ ህሌነ አነ ወእንቲ፣ አነ እለ አዋልጄ ምን እለ አካን ኢየግዕዳ፣ ወምን እለ ለግዕደን ከአ ምን ገብእ ዶር ኢሀይቡ ወዶር ኢአትሀድዩ ትብለ ዐልኪ። ወአዜ ህዬ፣ ረቢ እንዴ ወዳየ፣ እንዴ ሀዳ፣ እሲቼ እንዴ ነስአኮ እግዕድ ህሌኮ ምን ልብል ገብሊ? ዬ፣ እሲቱ ተማሚ። ሐቆ ሀደያ እሲቱ ተለፈተ ለእምብራ። ደብርመ ልፍገር እባ። ላኪን ለመስከብ ናይ አቡሁ ላቱ እቱ ምና ትደቀሰኒ ዐለ። ሰኒ ደሐንቱ ገድም በስ ጀበናትና ኢለይግና።